ལོ་100་དེ་ནང་ཁུལ་བ་ང་ཏང་ཁམས་སྡེ་ནང་ཙམ་ཞིག་ང་ཏང་ལས་གྲུབ་སྟེ་ཡོད། དེ་ཚང་མའི་སྐོར་ལ་ཅིག་ཞུས་ན་ལེ། དེ་ནས་ཨ་ཡུཤ་མཱན་བྷ་རད་པྲ་དྷཱན་མན་ཏྲི་ཇན་ཨ་རོ་གྱ་ཡོ་ཇ་ན་ཟེར་མཁན་པོ་ང་ཏང་ཨ་ཡུཤ་མཱན་བྷ་རད་ན་ཀམ་པོ་ནེནཊ་གཉིས་ཡོད་ཀྱག་ལེ། གཅིག་པོ་ཀྱག་ལེ་པྲ་དྷཱན་མན་ཏྲི་ཇན་ཨ་རོ་གྱ་ཡོ་ཇ་ན་ཀ་བོའི་ནང་ང་ཏང་ཡོད་མཁན་ནི་ཡུལ་མི་ཚང་མ་ང་ཏང་གོལ་ཌན་ཀཱརཌ་བཏང་ནོག་ལེ། དེ་ནས་གཉིས་པ་ཡོད་ཀྱག་དེ་བོའི་ནང་ལེ་ཨ་ཡུཤ་མཱན་བྷ་རད་ཧེལཐ་ཨེནཌ་ཝེལ་ནེས་སེན་ཊར་ཞུ་ན། པྲ་དྷཱན་མན་ཏྲི་ཇན་ཨ་རོ་གྱ་ཡོ་ཇ་ན་བོའི་ནང་དེ་ནས་ང་ཏང་ཚང་མ་ཐུགས་ཀྱི་ཞུ་ནོག་གི་ང་ཏང་ཡུ་ཊི་ནང་ཙམ་ཞིག་ང་ཏང་ཡུལ་མི་ཡོད་ཚང་མ་ང་ཏང་གོལ་ཌན་ཀཱརཌ་ཅོ་ཅེས་ཟེར་ནོག་ལེ། གོལ་ཌན་ཀཱརཌ་ནང་དེ་བོ་ཀྱག་གི་གོ་མ་ང་ཏང་སོ་ཤི་ཡོ་ཨི་ཀོ་ནོ་མིག་ཀཱསྟ་སེན་སས་ཟེར་ཏེ་2011ལ་སོང་ཀྱག། དེ་ནང་མི་མ་ནི་ང་ཏི་ཡུལ་མི་མང་པོ་ལུས་ཏེ་ཡོད་ཀྱག། དེ་ལུས་ཏེ་ཡོད་དོ་ཅི་ན་པོ་དེ་ནས་ང་ཏང་ཡུ་ཊི་ཨོ་ནར་བལ་ཨེལ་ཇི་ས་ཧེབ་ཨི་ཨ་ཟུག་གོ་སལ་ཀྱག་གི་ང་ཏང་ལས་པ་ཡོད་མཁན་ཚང་མ་ང་ཏང་ཀཱརཌ་ཅོ་ཅོ་ན་གི་ཡུ་ནི་ཝར་སལ་ཧེལཐ་ཀ་བ་རེཇ་ཟེར་ཏེ་ནོག། དེ་ནས་སྐིམ་ཅིག་ང་ཏང་ཧྲུལ་ཀྱག། ཀ་གུན་ང་ཏང་སོ་ཤི་ཡོ་ཨི་ཀོ་ནོ་མིག་ཀཱསྟ་སེན་སས་2011ན་ལུས་ཏེ་ཡོད། དེ་ནས་ལུས་མཁན་ཚང་མ་དེ་ནས་ང་ཏང་ཚང་མ་ང་ཏང་གོལ་ཌན་ཀཱརཌ་ཐོབ་ཅེས་ཨིན་ནོག་ལེ། དེ་ནས་དེ་གོལ་ཌན་ཀཱརཌ་སུ་ཞིག་མ་མཛད་པ་ཡོད་ན་དེ་ནས་ཨ་གར་མིང་ཐོ་བ་ན་མ་ཆུད་དེ་ཡོད་ན་དེ་ནས་དེ་བོའི་ནང་ང་ཏང་ཀ་རུ་ང་ཏང་བཞུགས་ས་ཡོད་ན་དེ་ཏེ་སིལ་དར་ནང་དེ་ནས་BMO ནང་ཁོང་གསུམ་མི་གསུམ་མི་ཀ་མེ་ཊི་ཡོད་ཀྱག་ལེ། དེ་ཀ་མེ་ཊི་བོའི་རེ་ཀོ་མེན་ཌེ་ཤན་ཡོང་ནོག་ལེ། དེ་རེ་ཀོ་མེན་ཌེ་ཤན་བོ་ཡོང་བ་ཅིག་ན་ཡང་པོ་དེ་ནས་དེ་བོ་CMA ཀ་ལེབ་པ་ཅིག་དེ་ནས་CMA དེ་བོ་ཀོན་ཊྲེཀ་སའིན་ཅོས་ཏེ་ནོག། དེ་ནས་ཁོང་ནས་མིང་ཐོ་ཚང་མ་དེ་ནང་ཆུད་ཅེས་ཨིན་ནོག་ལེ། དེ་བོ་ཆུད་ད་ཅིག་ན་པོ་དེ་ནས་ལུས་མཁན་ཚང་མ་ང་ཏང་གོལ་ཌན་ཀཱརཌ་ནམ་བཟོ་ཅེས་ཨིན་ནོག་ལེ། ཀ་ས་ཨི་སྐིམ་པོ་ནམ་ནང་ང་ཨིམ་པི་ལི་མེནཊ་མཛད་དེ་ཨིན་ཀ་ལེ། དག་ས་ང་ཏང་ལུས་མཁན་གུན་ལ་ལེ། ལུས་མཁན་གུན་ན་ནིང་ཇན་ཝ་རི་ནས་བ་ལེ། ཀ་ས་ན་ནིང་ཇན་ཝ་རི་ན་ད་ལོ་གཅིག་ནང་ཕེད་ཙོགས་སོང་སྟེ་ནོག་ལེ། དེ་ནས་མང་པོའི་ནམས་ཏེ་ནོག། དེ་ནས་མང་པོའི་ད་རུང་མ་ནམས་སང་འདུག། མང་པོ་ཕི་ལོག་ག་བཞུགས་ཏེ་ཡོད་འགྲོ། ཕྲུ་གུ་འདི་བཞག་སྟེ་ཡིན་འགྲོ། མང་པོ་ང་ཏང་ཡང་ར་ཤན་ཀཱརཌ་མེད་པའང་མ་འགྲུབ་པ་ཡིན་འགྲོ། དེ་ནས་དེ་བོའི་ནང་ར་ཤན་ཀཱརཌ་ནང་དེ་ནས་ཨ་དྷར་གཉིས་ཀ་ཡོང་དགོས་ཤེས་མ་ཁག་ཅན་ཡོང་འདུག་ལེ། ཀ་ས། དེ་ནས་གཉིས་པ་ང་ཏང་ཨ་ཡུཤ་མཱན་བྷ་རད་ན་ཨ་ཡུཤ་མཱན་བྷ་རད་ཧེལཐ་ཨེནཌ་ཝེལ་ནེས་སེན་ཊར་ཞུ་ནོག་ལེ། ཙམ་ཞིག་ང་ཏང་ཁམས་སྡེ་སོ་ན་ཡོད་ན་པ་རའི་མ་རི་ཧེལཐ་སེན་ཊར་ནས་གེད་ཡོད་ག། པ་རའི་མ་རི་ཧེལཐ་སེན་ཊར་སབ་སེན་ཊར་དེ་ཚང་མ་ང་ཏང་ཧེལཐ་ཨེནཌ་ཝེལ་ནེས་སེན་ཊར་ནང་བསྒྱུར་ཅེས་ཟེར་ནོག་ལེ། ཅི་ཟེར་ནོག་ཧེལཐ་ཨེནཌ་ཝེལ་ནེས་སེན་ཊར་བོ་ཟེར་ན་ཁི་ང་ཏང་ཅིག་པོ་ད་ཧེལཐ་ཁམས་སྡེ་ཁོ་རང་ང་ཏང་སྨན་བཅོས་ད་ཁོ་རང་ཅོ་ཡི་ཅོ་ནོག། དེ་ན་པོ་ཝེལ་ནེས་ཞུ་ན་ང་ཏང་ཁམས་སྡེ་དྲང་པོ་ལུས་ཤེས་སི་ཕི་ཡ་ང་ཏང་ཡང་ཡོ་ག་ཙོགས་དེ་དོན་ཏང་ཀ་ཟུག་དོན་ཆེན་དེ་ཚང་མ་དེ་ན་ང་ཏང་སར་ཝིས་དེ་ཚང་མ་དེ་ན་ཐོབ་ཅེས་ཨིན་ནོག་ལེ། དེ་ནས་ཧེལཐ་ཨེནཌ་ཝེལ་ནེས་སེན་ཊར་ན་དག་ས་ང་ཏང་ཡུ་ཊི་ན་དག་ས་ཚག་པ་ང་ཏང་ཁམས་སྡེ་སོ་ན་400ཐལ་ཞིག་ཧེལཐ་ཨེནཌ་ཝེལ་ནེས་བསྒྱུར་ཚར་ཏེ་ནོག་ལེ། དེ་ནས་ཧེལཐ་ཨེནཌ་ཝེལ་ནེས་སེན་ཊར་ཀ་དེ་ནས་ང་ཏང་ཀོ་མུ་ནི་ཊི་ཧེལཐ་ཨོ་ཕི་སར་ཟེར་ཏེ་ང་ཏང་ཡང་ལས་བྱེད་པ་ཅིག་ཀའོ་ཊྲེན་སོང་སྟེ་ཡོད། ཀ་བོའི་ང་ཏང་ཀོ་མོན་ང་ཏང་ཇ་ནེ་རལ་མན་ཀ་ནི་ང་ཏང་ན་དེ་ནོག་པ་ལ་ཇེ་སེ་ཁྲག་ཤེད་ང་ཏང་བླཌ་ཤུ་གར་ཌའི་བི་ཊིས་ཙོགས་དེ་ནས་ཀོ་མོན་ཀེན་སར་དེ་ཚང་མ་ཁོང་ནས་དེ་ཀ་ཊེསྟ་ཅོས་ཏེ་དེ་ནས་ཌི་ཊེཀ་ཅོ་ནོག་ལེ། དེ་ནས་དེ་ཀ་ཡང་ཨིན་ན་ཟུག་ང་ཏང་ཁྲག་གི་ཊེསྟ་ཅོ་ཅེས་ང་ཏང་ཕེ་སི་ལི་ཊིས་ནོག་དེ་ཧེལཐ་ཨེནཌ་ཝེལ་ནེས་སེན་ཊར་ནང་ཡོད་དེ་ནོག་ལེ། དེ་ནས་དེ་ཧེལཐ་ཨེནཌ་ཝེལ་ནེས་སེན་ཊར་ཚང་མ་དེ་ནས་ང་ཏང་ཊེ་ལི་མེ་ཌི་སིན། ཊེ་ལི་མེ་ཌི་སིན་ཞུ་ན་ང་ཏང་ ཊེ་ལི་ཕོན། ཊེ་ལི་ཕོན་ནི་ཐྲུ་ཡ་ཀམ་པིའུ་ཊར་རི་ཐྲུ་ཨིན་ཊར་ནེཊ་རི་ཐྲུ་ང་ཏང་དེ་ནས་ཀོན་སལ་ཊེ་ཤན་ཅོ་ཉན་ཅེས། ཌོག་ཊར་ཞིག་ནས་པོ་ཌོག་ཊར་ཞིག་ང་ཞེ་ཧབ་ཅིག་ཡིན་ན་ང་ཏང་ང་ཞེ་སོ་ན་ཞིག་ཅོས་ཏེ་ཀྱག་ལེ། དེ་ཀ་ཌོག་ཊར་ཁ་ཅིག་བཞུགས་ཏེ་ཀྱག་ལེ། དེ་ནས་དེ་ཌོག་ཊར་བོའི་ཀ་དེ་ནས་ཀོ་མུ་ནི་ཊི་ཧེལཐ་ཨོ་ཕི་སར་བོའི་ང་ཏང་ནད་པ་ཞིག་ཡོང་ན་ཀའོ་ཁོང་ན་ཧ་གོ་མེད། དེ་ནས་དེ་ཌོག་ཊར་བོ་ང་ཏང་ཁོང་ན་པོ་ཀོན་སལ་ཊེ་ཤན་ཅོ་ཉན་ཅེས་ལེ། ཡི་ཀ་ངའི་ལ་ཀ་ཟུག་ག་པེ་ཤེནཊ་ཅིག་ཡོད། ཀ་བ་ཨི་ཟུག་མོ་འདུག། ཨི་ཟུག་སའིན་ཨེནཌ་སིམ་ཊམ་འདུག། དེ་ནས་དེ་བ་དེ་ནས་ང་ཅི་ཊྲིཊ་མེནཊ་བཏང་ཟེར་ན་དེ་ནས་ཨ་ཀ་དེ་ང་ཏི་སོ་ན་ཟེར་ག་འདུག་ཊེ་ལི་མེ་ཌི་སིན་ཧབ་བོའི་ཀ་འདུག་ཀ་ནས་ཌོག་ཊར་བོས་དེ་ནས་ཨ་ཀ་ནས་པི་རི་སི་ཀྲིབ་ཤན་བོ་བྲིས་ཏེ་ཀ་ལ་ནོག། དེ་པི་རི་སི་ཀྲིབ་ཤན་བོ་ཨ་ཀ་ལེབ་བ་ཅི་ནོག། དེ་ནས་ཕིངས་ཏེ་ནོག། དེ་ནས་ཨ་ས་བ་མར་ཤོད་ཅོ་ནོག་ལེ། དེ་བོ་ང་ཏང་འགྲོ་རེ་ནོག་ལེ། དེ་ང་ཏང་ལ་དྭགས་པ་ངོ་ལ་ཕན་ཐོགས་ཅན་ཞིག་སོང་སྟེ་ནོག་ལེ། ཅི་ཟེར་ན་མ་མང་པོ་ཞིག་རྒྱ་གར་ཐག་རིང་ལ་ཡོད་ན་ཕོན་ནི་ཀ་ང་ཏང་བཏང་ཉན་ཅེས་དག་ས་ནེཊ་ཨིན་ཊར་ནེཊ་ནང་ཕོན་གུན་ནི་ཙིག་ཞིག་ཀ་ནེག་ཊི་བི་ཊི་མང་ཨིམ་པྲུབ་སོང་སྟེ་ནོག་པ། ཙམ་ཞིག་ཕན་ཐོགས་ཅན་ཞིག་ཡོད་དེ་ནོག། དག་ས་ཁོ་ར་ང་ཏང་ཡུ་ཊི་ནང་ང་སོ་ན་50ཐལ་ཅིག་ནི་དག་ས་ཡི་ཀོན་སལ་ཊེ་ཤན་འགྲུལ་ནི་ཡོད་ལེ། ཀ་ས། ཡོད་ཀ་རུ་ང་ཏང་ཨིན་ཊར་ནེཊ་ཀ་ནེག་ཊི་བི་ཊི་ཁྲིག་ཡོད། ཨ་ལེ། དེ་ཡོད་ཀ་ནི་ང་ཏང་ཀོན་སལ་ཊེ་ཤན་ཅོ་ཉན་ཏེ་ནོག་ལེ། ད་ཀུ་ལེ་ཀུ་ལེ་ང་ཏང་ཨིན་ཊར་ནེཊ་ཀ་ནེག་ཊི་རྒྱལ་ལ་ཆ་ན་དེ་ནི་མ་ཐག་རིང་སི་ཡུལ་ཚང་མ་ནས་ང་ཏང་དེ་ཀོན་སལ་ཊེ་ཤན་བོ་ཅོ་ཉན་ཅེས་ཡིན་ནོག་ལེ། དེ་བོ་མ་ཧྲན་ཏེ་ཕན་ཐོགས་ཅན་ཆ་ཅེས་ཡིན་ཏེ་འདུག་ལེ། ཀ་ས། ཡང་ཅི་ཅིག་ཡོད་ཀྱག་ལེ། ད་ང་ཏང་ལོ་སྔན་མའི་ལོ་ཁ་ཅིག་གི་ནང་ཅི་ཅིག་ང་ཏང་ཧོ་སི་པི་ཊལ་ཡ་ཁམས་བདེ་ནང་ཙམ་ཞིག་ང་ཏང་ཨེགས་པེན་ཤན་བཅོས་པིན་ཡང་ན་མང་ཡར་རྒྱས་ཙམ་ཞིག་བཅོས་པིན་ཞུ་ན་ཀ་ཏོ་ད་ཚང་མ་སང་ང་ཏང་པྲོ་ཇེཀ་ཆེན་མོ་བོ་ཡིན་ནོག་ལེ། མེ་ཌི་ཀལ་ཀོ་ལེཇ། མེ་ཌི་ཀལ་ཀོ་ལེཇ་པོ་ང་ཏང་ལེ་ནར་སིག་ཅེས་ཡིན་ནོག་ལེ། དེ་བས་དེ་ནས་དེ་བས་པུ་ར་པྲོ་ཇེཀ་པོ་གྲུབས་ཏེ་དེ་ནས་སེང་ཤན་ནི་པེ་ང་ཏང་རྒན་ལ་བཀལ་ཏེ་ནོག་ལེ། ང་ཏང་ཡུ་རེ་བ་ཅོན་གྱི་ད་ལོ་ང་ཏང་དེ་བོ་ནས་སེང་ཤན་ལེབ་ཡིན། དེ་ནས་མགྱོགས་པ་ནས་མགྱོགས་པ་ལོ་གསུམ་བཞི་ན་ང་ཏང་མེ་ཌི་ཀལ་ཀོ་ལེཇ་པོ་གྲུབ་ཡིན། ཀ་བོ་མ་ང་ཏང་ཕི་མ་པྲོ་ཇེཀ་ཆེན་མོ་ཞིག་ཡིན་ནོག་ལེ། ཀ་བའི་ཀ་ང་ཏང་མ་ནེ་ཀ་རོར་ 1000 ཐལ་ཙ་ཅིག་ང་ཏང་འགྲོ་སོང་ཆ་ཅེས་སི་རེ་བ་ཡིན་ནོག་ལེ། དེ་ནས་དེའི་སྟེང་ནས་དེ་ནས་ང་ཏང་ཨི་མེ་ཌི་ཀལ་ཀོ་ལེཇ་པོ་ང་ཏང་དག་ས་བསོད་ནམས་ནོར་བུ་མེ་མོ་རི་ཡལ་ཧོ་སི་པི་ཊལ་ནང་ཧོ་སི་པི་ཊལ་པོ་ཡོང་ཅེས་ནོག་ལེ། དེ་ནས་མེ་ཌི་ཀལ་ཀོ་ལེཇ་པོ་ང་ཏང་སྤི་ཏུག་གི་ཕར་ཀར་ཅིག་ཅེས་ནོག་ལེ། དེ་ནས་དེ་བས་ན་དེ་ནས་ང་ཏང་ཡང་ལས་བྱེད་པ་སོ་མ་ང་ཏང་ཌོག་ཊར་ནང་ཡང་པེ་ར་མེ་ཌི་ཀལ་སི་ཊཱཕ་བཅོས་ཏེ་ 800 ཐལ་ཅིག་གི་ང་ཏང་ཡང་སེང་ཤན་ཆ་ཅེས་སི་རེ་བ་ཡིན་ནོག། མི་ནིས་ཊྲི་ཨོཕ་ཧེལ་ཐི་དེ་ཟ་ནེ་ང་ཏང་ཨ་ལོཊ་མེནཊ་བཅོས་ཀྱག་ལེ། ཀ་ས། དེ་མེ་ཌི་ཀལ་ཀོ་ལེཇ་ཞིག་དེ་ན་ཙོགས་ཇེ་&ཀེ་ན་ཡང་དེ་ར་གཉིས་ས། ཨོ་ལེ་ཀ་ས། བཅོ་བ་ཆེ་ན་པོ་དེ་ནས་གོ་མ་ཏང་མེ་ཌི་ཀལ་མི་ནིས་ཊྲི་ནས་ང་ཏང་ཁོང་ནས་པར་མི་ཤན་པོ་བཏང་ནོག་གི་ཉེ་ཞ་ང་ཨི་ཡ་ཟུག་པོ་སེང་ཤན་སོང་སྟེ་ཟེར། དེ་ནས་དེའི་སྟེང་ནས་དེ་ནས་ང་ཏང་དེ་ནས་ད་དེ་ན་གོ་མ་ཏང་བིལ་ཌིང་ཚང་མ་རྩིག་དགོས་ལེ། མེ་ཤིན་ཚང་མ་ཡོང་དགོས། དེ་ནས་དེ་ན་ཕྱག་ལས་ཅོ་མཁན་ནི་ཌོག་ཊར་སི་པེ་ཤ་ལིསཊ་མང་པོ་ཡོང་ནོག་ལེ། དེ་ན་ཙོགས་ཡང་པེ་ར་མེ་ཌི་ཀལ་སི་ཊཱཕ་མང་པོ་ཡོང་ནོག་ལེ། དེ་ཚང་མ་དེ་ནས་ཡང་གོ་མ་ནས་ང་ཏང་པྲོ་ཇེཀ་བཅོས་ཏེ་དེ་ནས་རྒན་ལ་ང་ཏང་ཧོམ་མི་ནིས་ཊྲི་ང་ཏང་ཡུ་ནི་ཡན་ཊེ་རི་ཊོ་རི་ཡིན་ཅིག་ཧོམ་མི་ནིས་ཊྲི་ང་ཏང་སེང་ཤན་ནི་པེ་བཀལ་དགོས་ཏེ་ནོག་ལེ། དེ་བཀལ་ཏེ་ཡོད་དེ་ནོག་ལེ། ཁོང་དེ་ནང་ནས་མགྱོགས་པ་ང་ཏང་ལེབ་ཅེས་སི་ཨ་ཟུག་གི་ནོག་ལེ། ཅི་ཟེར་ན་ང་ཏང་ཡུ་ནི་ཡན་ཊེ་རི་ཊོ་རི་སོང་ནོག་སང་། ཨོ་ལེ། སའིཊ་ཀུན་ནོ་ཊི་ཕའི་ སའིཊ་ཨའི་ཌེན་ཊི་ཕའི་སོང་སྟེ་སའིཊ་ཨའི་ཌེན་ཊི་ཕའི་སོང་སྟེ་ཌི་ཊེལ་པྲོ་ཇེཀ་རི་པོརཊ་གྲུབ་ཚར་ཏེ་ནོག་ལེ། སྤི་ཏུག་གི་ཕར་ཀ་ངའི་ཀ་ནར་ 700 ཐལ་ཅིག་གི་གོ་མེནཊ་ཨ་ལོཊ་བཅོས་ཏེ་ལེ། དེ་བ་ང་ཏང་གྱང་དང་ཅེས་འགོ་འཛུགས་སོང་ཚར་ཏེ་ཡོད་ལེ། ཀ་ས། ཨོ་ལེ་ཀ་ས། དེ་ནས་ཡུ་ལེ་ང་ཏང་ཌིས་ཊྲིག་ཧོ་སི་པི་ཊལ་ལེ་སྐོར་སོ་ཀར་གིལ་ལེ་ཌིས་ཊྲིག་ཧོ་སི་པི་ཊལ་བོ་ཅི་ཟེར་ན་མ་ནེ་སྔན་མ་ནེ་ཡོང་བ་དེ་ང་ཏང་ཀར་གིལ་ཁྲོམ་སི་གཞུང་ཁོ་རང་ཡོད་པ་སང་དེ་ནས་མང་པོ་ཞིག་ང་ཏང་ཨེགས་པེན་ཤན་ཅོ་མ་ཡིན་ན་ཡིན་ནོག་ལེ། དེ་ཕི་ད་ཀུར་བ་ཐང་ཡོག་མ་བའི་ཀ་ང་ཏང་ཐང་ཡོག་མའི་ཀ་དེ་ནས་ཁོང་ནས་དག་ས་ང་ཏང་གྲུབ་ཡིན་ནོག་ལེ། ཌིས་ཊྲིག་ཧོ་སི་པི་ཊལ་སོ་མ་བོ་གྲུབ་ཡིན་ནོག་ལེ། དེ་ནས་དེ་བོ་ང་ཞ་བརྩོན་འགྲུས་ཡིན་གྱི་ད་ལོ་ང་ཞ་དེ་ནང་ཧོ་སི་པི་ཊལ་རྙིང་པའི་ནང་ནས་དེ་ནས་སོ་མ་བའི་ནང་ཤིཕ་ཆ་ན་ཀ་ཏོ་དེ་ནས་ཀར་གིལ་ལི་ང་ཏང་ཌིས་ཊྲིག་ཧོ་སི་པི་ཊལ་ཡ་ལ་ཆ་ཅེས་སི་ང་ཞ་རེ་བ་རག་ལེ། ཅི་ཟེར་ན་དེ་བོ་དག་ས་རག་ག་མ་ཇ་ག་ཉུང་ཉུང་ཡོད་པ་སང་དེ་ནས་ཨེགས་པེན་ཤན་ནང་ཡང་ཌི་པཱརཊ་མེནཊ་མང་པོ་ཆ་ཅེས་དེ་ཚང་མ་ང་ཞ་ཙ་པིག་ཞིག་ཨ་སྐིལ་ཡོང་འདུག་པིན་ཏེ། དེ་ནས་ཡང་པྲོ་ཇེཀ་ཆེན་མོ་ཅིག་ཅིག་དག་ས་ང་ཏང་ཅི་ཟེར་ན་ང་ཏང་བློག་ཧེཌ་ཀོར་ཊར་ཚང་མ་དེ་ནས་ང་ཏང་ཀོ་མུ་ནི་ཊི་ཧེལཐ་སེན་ཊར་ཞུ་ནང་ PHC ཞུ་ནང་ཡོད་དེ་ནོག། ཀ་བོ་ན་དེ་ནས་བིལ་ཌིང་གུན་རྒྱལ་ལ་མེད་ན་དེ་ནས་དེ་བའི་ཀ་དེ་ནས་ང་ཏང་ཕེ་སི་ལི་ཊིས་གུན་རྒྱལ་ལ་བཏང་མ་ཡིན་ན་ནོག་ལེ། དག་ས་ང་ཏང་ལེ་ནང་ཀར་གིལ་ནིས་ཀ་དེ་ཅི་ན་པོ་ང་ཏང་བློག་ 12 ཡོད་ལེ། མེ་ཌི་ཀལ་བློག་ 12། 12 ནང་ནས་ 11 པའི་ནང་དེ་ནས་ལ་གྲུབ་སེ་འདུག་ལེ། ང་ནི་དེ་ནས་བློག་ཅིག་ཅིག་ཀ་བོ་ང་ཏང་གྲངས་ཚད་བློག་ཞུ་ཡིན། དེ་ཀ་དེ་ནས་སྔན་མའི་དེ་ནས་པྲའི་མ་རི་ཧེལཐ་སེན་ཊར་ཆུང་ཅིག་མེད་ན་མི་འདུག་ལེ། དེ་ཀ་དེ་ནས་ང་ཞའི་པྲོ་ཇེཀ་མ་ཆེན་མོ་ཞིག་བཅོས་ཏེ་ཀ་རིབ་ང་ཏང་ཀ་བའི་ཀ་ང་ཏང་ཀ་རོར་ 40 ཞིག་ང་ཏང་ཁར་ཆ་ཡོང་ཅེས་ཟེར་ནོག་ལེ། དེ་ལས་པོ་དག་ས་ད་ལོ་ང་ཏང་ཊེན་ཌར་སོང་སྟེ་ཨ་ལོཊ་མེནཊ་སོང་སྟེ་ཡ་ཀ་ལས་ཤོ་ཅེས་འགོ་འཛུགས་སོང་སྟེ་ཡོད་དེ། དེ་ནས་དེ་ནང་ན་ཡང་པོ་དེ་ནས་ཤར་སྒོ་ལེ་ནང་དེ་ནས་ཡང་ PHC བིལ་ཌིང་ཆེན་མོ་ཞིག་ཡོད་པའི་ང་ཏང་ཤར་སྒོ་ལེ་ནང་པ་དུམ་གཉིས་ཀའི་ནང་ལེ། ཅི་ཟེར་ན་དེ་གཉིས་ཀའི་ཀ་དེ་ནས་ཡང་ཧོ་སི་པི་ཊལ་ཆེ་རེ་ང་ཞའི་ DPR ལེ་ཝེལ་ཀ་ཡོད་ལེ། ཀ་བོ་ང་ཏང་ད་ལོ་ཤ་ཡད་སེང་ཤན་ཆེ་ན་ས་མ་ལེ། དེ་ནས་དྲཱས་ནང་ཁལ་ཚེ་གཉིས་ཀ་ལེ། དྲཱས་ནང་ཁལ་ཚེ་གཉིས་ཀ་ཅི་ཟེར་ན་ང་ཏང་ནེ་ཤ་ནལ་ཧའི་ཝེ་ཀ་ཡོད་པ་སང་དེ་ནས་དེ་བའི་ཀ་ང་ཏང་ཨེག་སི་ཌེནཊ་ཆ་མཁན་མང་པོ་ལེབ་པ་ཅིག་ནང་པོ་དེ་གཉིས་ཀའི་ཀ་དེ་ནས་ང་ཞའི་ཊོ་མ་ཕེ་སི་ལི་ཊི་སི་ཊཱར་ཊ་བཅོས་ཏེ་ཡོད་ལེ། ཊོ་མ་ཕེ་སི་ལི་ཊི་ཟེར་ན་དེ་ནས་དེ་ཀ་ང་ཏང་ཌེ་ཌི་ཀེ་ཊེཌ་ང་ཏང་སི་ཊཱཕ་རེ་ཡང་ཡོད་དེ་ནོག་ལེ། དེ་ནས་ཨེམ་བུ་ལེནས་སར་བི་སི་ནང་བོར་ཅེས་ནོག་ལེ། དེ་ནས་ཨོར་ཐོ་པེ་ཌིག་སར་ཇན་མ་མང་ཆ་གོ་ས་ནོག་ཀ་བོ་རུས་པའི་ང་ཏང་ཌོག་ཊར་དེ་བོ་དྲཱས་སང་ཡོད་དེ་ནོག་ལེ། ཁལ་ཚེ་ཡང་ཡོད་དེ་ནོག་ལེ། དེ་ནས་དེ་བོ་ན་ཡང་པོ་དེ་ནས་ང་ཏང་ཨི་ཊོ་མ་སར་བི་སིས་པོ་དེ་ཧའི་ཝེ་བོ་ནས་ང་ཏང་ཐོབ་ཉན་ཅེས་ནོག་ལེ། དེ་ནས་སང་ཀུ་ནང་ནུབ་ར་གཉིས་ཀ་ CHC ཞུ་ནང་ཀོ་མུ་ནི་ཊི་ཧེལཐ་སེན་ཊར་ཞུ་ནང་ཡ་ HDS ཞུ་ནང་དེ་ལེ་ཝེལ་ཀ་ཡོད་དེ་ནོག་ལེ། དེ་ཀ་དེ་ནས་སི་པེ་ཤ་ལིསྚ་ཨོལ་མོསྚ་ད་ཚང་མ་ཡོད་དེ་ནོག་ལེ། སིརཕ་ང་ཏང་ཡོད་ད་ཅི་ནས་པོ་དེ་ནས་ནུབ་རའི་ཧོ་སི་པི་ཊལ་པོ་དེ་ནས་ད་སི་པེ་ཤ་ལིསྚ་ཚང་མ་ཡོད་ད་ཅི་ནས་པོ་ང་ཏང་སར་བིས་ཚང་མ་ཐོབ་ཡིན་ཡོད་དེ་ནོག་ལེ། ཕི་ཟི་ཤན་ནང་དག་ས་པོ་སིང་སོང་དེ་ལོ་དེ་ན་གཙོ་བོ་སང་ཀུ་བོ་ང་ཅི་ ཕུ་ལི་ཕང་ཤ་ནལ་ཅོ་ཅེས་སི་ད་ལོ་བརྩོན་འགྲུས་ཡིན་གི་ཀ་ཁ་སར་ཇན་ནང་ཡོད། ཨོར་ཐོ་པེ་ཌིག་སར་ཇན་ནང་ཡོད། གའི་ནི་ཀོ་ལོ་ཇིསྟ་ནང་ཡོད། ཨེ་ནེ་སི་ཐེ་ཊིསྟ་ནང་ཡོད། ཏེ་ཡོད་ད་ཅི་ན་པོ་ཏེ་ནེ་ཏེ་གང་ཏེ་ནེ་ང་ཏང་ཨོ་པ་རེ་ཤན་ཚང་མ་སར་ཇ་རི་ཚང་མ་ཅོ་ཅེས་སི་ང་ཞེ་བརྩོན་འགྲུས་ཡིན་ལེ།